ܫܪܚ ܕܪܫܐ ܕܝܢ، ܝܠܗ ܦܣܘܩܐ ܬܠܝܬܝܐ، ܛܟܣܐ ܕܬܘܩܠܝܬ̈ܐ ܚܛܝ̈ܐ. ܐܝܬܠܢ ܕܪܫܐ ܩܕܡܝܐ، ܛܟܣܐ ܕܬܘܩܠܝܬ̈ܐ ܚܛܝ̈ܐ، ܐܘܪܚܐ ܕܡܚܠܦܬܐ. ܐܘܪܚܐ ܕܡܚܠܦܬܐ ܕܐܟܝ ܒܝܗܒܠ ܠܢ؟ ܩܕܡܝܐ ܡܐ ܡܥܢܐ ܕܛܟܣܐ ܕܬܘܩܠܝܬ̈ܐ ܚܛܝ̈ܐ؟ ܗܘ ܒܝܗܒܠ ܠܢ ܬܪܝ ܬܘܩܠܝܬ̈ܐ، ܬܘܩܠܬܐ ܩܕܡܝܬܐ، ܬܪܝ ܡܫܚܠܦ̈ܐ ܓܘܗ، ܘܬܘܩܠܬܐ ܐܚܪܝܬܐ، ܐܝܓܗ ܚܙܚ ܚܕ ܡܫܚܠܦܐ، ܬܪܝ ܡܫܚܠܦ̈ܐ، حسب. المهم ܒܝܗܒܠ ܠܢ ܬܪܝ ܬܘܩܠܝܬ̈ܐ، ܘܓܘ ܕܐܢܝ ܬܪܝ ܬܘܩܠܝܬ̈ܐ ܒܗܘܐ ܠܢ ܬܪܝ ܡܫܚܠܦ̈ܐ، X ܘ Y. ܘܗܘ ܐܡܪ ܫܪܝ ܠܕܐܘܐ ܛܟܣܐ، ܐܘܐ ܝܠܗ ܛܟܣܐ. ܛܟܣܐ ܡܢ ܬܪܝ ܬܘܩܠܝܬ̈ܐ ܒܬܪܝܢ ܡܫܚܠܦ̈ܐ. ܐܝܟ ܐܡܝܪܐ ܩܕܡܝܐ، ܐܢ ܗܘܐ ܠܢ ܚܕ ܡܫܚܠܦܐ، ܣܢܝܩܐ ܝܘܢ ܠܚܕ ܬܘܩܠܬܐ ܕܫܪܢ ܠܗ ܫܘܝܘܬܐ ܕܡܫܚܠܦܐ. ܐܢ ܗܘܐ ܠܢ ܬܪܝ ܡܫܚܠܦ̈ܐ، مثلا X Y، ܓܪܓ ܗܘܐ ܠܢ ܬܪܝ ܬܘܩܠܝܬ̈ܐ ܩܕ ܡܨܚ ܫܪܚ ܠܗ ܫܘܝܘܬܐ ܕܝܢ، ܦܠܛܚ ܠܗ ܟܠ ܚܕ ܡܢܗ ܟܡܐ ܝܠܗ. ܕܝܗ ܗܘ ܒܝܗܒܠ ܠܢ ܬܪܝ ܬܘܩܠܝܬ̈ܐ ܘܒܐܡܪ ܫܪܝ ܫܘܝܘܬܐ ܕܝܗ، ܚܙܚ ܓܪܓ ܡܦܠܛܚ ܠܗ X ܟܡܐ ܦܠܛܐ، Y ܟܡܐ ܦܠܛܐ. ܒܣ ܐܝܡܐ ܐܘܪܚܐ ܒܫܩܠܚ؟ ܐܘܪܚܐ ܕܡܚܠܦܬܐ. ܡܚܠܦܬܐ ܕܐܟܝ ܝܠܗ؟ ܝܥܢܝ ܚܕ ܬܘܩܠܬܐ ܕܪܚ ܠܗ ܓܘ ܬܘܩܠܬܐ ܬܪܝ. ܝܥܢܝ ܐܢ ܫܘܝܘܬܐ ܕX ܗܘܐ ܠܝ، ܫܘܦܐ ܕܟܠ X ܓܘ ܕܗܝ ܬܘܩܠܬܐ، ܫܝܦܢ ܠܗ X ܡܬܢ ܗܘ ܡܢܝܢܐ ܕܝܠܗ ܝܗܒܠ ܠܢ. ܝܢ ܐܢ ܐܟܐ ܗܘܐ ܠܢ ܬܘܩܠܬܐ ܩܕܡܝܬܐ ܝܕܝܥܬܐ، ܫܘܝܘܬܐ ܕܝܗ ܒܕܪܚ ܠܗ ܓܘ ܬܘܩܠܬܐ ܬܪܝܢܬܐ، حسب ܗܘ ܕܝܗܒܠ ܠܢ. ܚܙܚ ܐܝܡܐ ܕܝܗ ܒܫܩܠܚ ܛܘܦܣ̈ܐ ܒܘܫ ܒܗܘܝ واضح. ܐܢ ܗܘܐ ܠܢ ܛܘܦܣܐ ܩܕܡܝܐ، ܝܢ ܢܣܝ، ܗܘܠ ܝܗܒܠ ܠܢ، ܢܣܝ ܕܝܢ ܦܐܬ 67، ܗܘܠ ܝܗܒܠ ܠܢ ܫܪܝ ܠܛܟܣܐ 2 Y ܝܬܝܪ 3 X ܫܘܝ 19، Y ܫܘܝ 5. ܐܘܐ ܝܠܗ ܛܟܣܐ ܕܝܢ. ܥܕܢܐ ܕܐܡܪ ܫܪܝ، ܝܥܢܝ ܡܐ ܡܥܢܐ ܫܪܝ؟ ܝܥܢܝ ܫܘܝܘܬܐ ܕܡܫܚܠܦ̈ܐ ܟܡܐ ܝܠܗ، X ܟܡܐ ܦܠܛܐ ܠܢ، Y ܟܡܐ ܦܠܛܐ ܠܢ. ܗܘܠ ܐܡܪܐ ܫܪܝ ܠܛܟܣܐ، ܡܐ ܡܚܠܦܬܐ؟ ܕܐܟܝ ܝܠܗ ܡܚܠܦܬܐ؟ ܚܕ ܬܘܩܠܬܐ ܕܪܚ ܠܗ ܓܘ ܬܘܩܠܬܐ ܐܚܪܬܐ. ممكن ܗܘ ܩܕܡܝܬܐ ܓܘ ܕܗܘ ܬܪܝ، ممكن ܗܘ ܬܪܝ ܓܘ ܕܗܝ ܩܕܡܝܬܐ. ܚܙܚ، ܐܝܐ ܒܥܒܕܚ ܠܗ ܬܘܩܠܬܐ ܩܕܡܝܬܐ، ܐܝܐ ܒܥܒܕܚ ܠܗ ܬܘܩܠܬܐ ܬܪܝ. ܐܢ ܚܙܢ ܐܘܐ ܛܘܦܣܐ ܦܫܝܛܐ، ܕܐܟܝ ܝܠܗ ܝܗܒܠ ܠܢ؟ ܫܘܝܘܬܐ ܕY ܗܘܠ ܝܗܒܠ ܠܢ 5. إذن Y واضح ܝܠܗ، ܗܘܠܗ 5، ܗܘܬܐ 5. ܣܢܝܩܐ ܝܘܢ ܒܣ ܐܝܡܢ ܦܠܛܢ؟ ܣܢܝܩܐ ܝܘܚ ܐܝܢܐ ܒܣ X. Y، ܗܘ ܗܘܠ ܐܡܪ ܠܢ 5 ܝܠܗ. إذن ܡܐ ܒܬ ܥܒܕܚ؟ ܫܘܦܐ ܕܐܝܐ ܬܘܩܠܬܐ ܒܕܪܚ ܠܗ ܓܘ ܬܘܩܠܬܐ ܩܕܡܝܬܐ. إذن ܐܡܪܚ ܡܚܠܦ ܬܘܩܠܬܐ ܬܪܝܢܬܐ ܓܘ ܬܘܩܠܬܐ ܩܕܡܝܬܐ. ܝܥܢܝ ܡܐ ܡܥܢܐ؟ ܝܥܢܝ ܟܠ ܕܘܟܬܐ ܕܚܙܐ ܠܝ Y ܫܝܦܢ ܠܗ ܡܬܒܢ 5. إذن ܟܬܒܢ ܠܗ ܬܘܩܠܬܐ ܬܪܝ، ܫܘܦܐ ܕY ܡܬܒܢ 5، ܝܬܝܪ 3 X ܫܘܝ 19. ܙܐ ܐܝ ܬܘܩܠܬܐ ܘܐܝ ܗܪ نفس ܚܕܕܐ، ܒܣ Y ܦܝܫ ܠܗ 5. ܕܐܟܝ ܒܫܪܚ ܠܗ ܬܘܩܠܬܐ؟ ܟܠ ܥܕܢܐ ܫܪܝܬܐ ܕܬܘܩܠܬܐ ܡܫܚܠܦܐ ܒܫܒܩܚ ܠܚܕ ܣܘܦܐ ܘܡܢܝܢܐ ܠܣܘܦܐ ܐܚܪܢܐ. 2 ܒܘܬ 5، 10، 10 ܝܬܝܪ 3 X ܫܘܝ 19. ܗܫܝܪ ܗܘܝܬܘܢ، ܐܢܐ ܡܢܝܢܐ ܠܐ ܡܓܡܥܚ ܠܗܝ، ܠܐ ܒܪܝܐ ܓܡܥܝ، ܣܒܒ ܐܢܐ ܝܠܗ ܥܘܦܦܐ ܡܐ ܒܝܢܝܗܝ ܘܐܢܐ ܝܠܗ ܟܘܢܫܐ ܡܐ ܒܝܢܝܗܝ. ܓܪܓ ܩܕܡܝܐ ܥܒܕܚ ܠܗ ܥܘܦܦܐ ܘܚܪܬܐ ܡܓܡܥܢ ܠܗܝ. ܦܕܐܟܝ ܒܫܪܚ ܠܗ؟ ܡܫܚܠܦܐ ܐܡܪܢ ܡܫܒܩܚ ܠܚܕ ܣܘܦܐ ܘܗܘ ܡܢܝܢܐ ܐܙܠ ܓܒ ܡܢܝܢܐ ܐܚܪܢܐ. ܦܝܫܐ 3 X ܫܘܝ 19، ܐܘܐ ܐܙܠ ܠܐܟܐ ܦܝܫܐ ܒܨܪ 10. 3 X ܫܘܝ 19 ܒܨܪ 10، 9. ܐܢܐ ܣܢܝܩܐ ܝܘܢ ܒܣ X. إذن ܐܡܪܢ ܦܠܚ ܥܠ 3 ܘܦܠܚ ܥܠ 3. X ܟܡܐ ܦܝܫܐ؟ ܦܝܫܐ 3. إذن ܟܢܘܫܬܐ ܕܫܪܝܐ، ܝܢ ܫܪܝܐ ܕܐܘܐ ܛܟܣܐ، ܟܢܘܫܬܐ ܫܪܝܐ ܕܐܘܐ ܛܟܣܐ، ܟܡܐ ܦܠܛܐ ܠܢ؟ ܦܠܛܐ ܠܢ X، ܩܕܡܝܐ X، ܘܚܪܬܐ Y. ܩܕܡܝܐ X، ܚܪܬܐ Y. X ܦܝܫܠܗ 3، 5 ܦܝܫܠܗ، ܝܥܢܝ Y ܦܝܫܠܗ 5. ܐܘܐ ܛܘܦܣܐ ܕܝܠܗ ܒܘܫ ܦܫܝܛܐ، ܐܘܐ ܝܠܗ. ܝܗܒܠ ܠܢ ܫܘܝܘܬܐ ܕܚܕ ܡܫܚܠܦܐ ܘܡܦܠܛܢ ܡܫܚܠܦܐ ܐܚܪܢܐ. ܐܢ ܝܗܒܠ ܠܢ ܚܕ ܛܘܦܣܐ ܐܚܪܢܐ، ܕܐܟܝ ܕܐܝܡܐ ܛܘܦܣܐ، ܝܗܒܠ ܠܢ ܩܕ ܠܐ ܦܝܫܐ point ܕܡܦܠܚܚ حاسبة ܘܗܕܟܐ. ܙܘܡܘ ܐܟܐ. ܐܢ ܗܘܠܗ 6X ܒܨܪ 2Y ܫܘܝ 11. ܘܐܚܪܢܐ X ܫܘܝ 4 ܒܨܪ 3Y. ܐܘܐ ܛܟܣܐ ܕܝܢ. ܗܘܠ ܛܠܒܐ ܫܪܝ ܐܘܪܚܐ ܕܡܚܠܦܬܐ. ܫܪܝ ܐܘܪܚܐ ܕܡܚܠܦܬܐ. ܝܥܢܝ ܡܐ؟ ܚܕ ܬܘܩܠܬܐ ܒܕܪܚ ܠܗ ܬܘܩܠܬܐ، ܐܝ ܬܘܩܠܬܐ ܒܕܪܢ ܠܗ ܬܘܩܠܬܐ ܩܕܡܝܬܐ. ܝܢ ܬܘܩܠܬܐ ܩܕܡܝܬܐ ܒܕܪܚ ܠܗ ܬܘܩܠܬܐ ܬܪܝܢܬܐ. ܐܝܐ ܥܒܕܚ ܠܗ ܫܪܝܐ. ܥܒܕܚ ܠܗ ܩܕܡܝܬܐ، ܐܝܐ ܬܪܝ. ܐܘܐ ܫܪܝܐ ܕܝܢ. ܐܚܢܝ ܥܒܕܚ ܠܗ، ܐܚܢܝ ܡܬܚܒܚ ܠܗ ܐܝ ܩܕܡܝܬܐ، ܐܝ ܬܪܝ. ܕܝܐ. ܐܢ ܚܙܚ ܓܘ ܕܗܝ ܬܘܩܠܬܐ ܠܐ ܝܠܗ ܗܘܝܐ ܠܢ Y ܫܘܝ ܚܕ ܡܢܝܢܐ ܕܐܟܝ ܕܐܘܐ. ܝܢ X ܫܘܝ ܚܕ ܡܢܝܢܐ. ܟܘ ܕܘܟܬܐ ܠܐ ܝܠܗ ܗܘܝܐ ܠܢ ܓܘ ܕܐܢܐ ܬܘܩܠܝܬ̈ܐ X ܫܘܝ ܚܕ ܡܢܝܢܐ ܝܢ Y ܫܘܝ ܚܕ ܡܢܝܢܐ ܕܐܟܝ ܕܐܝܐ. ܝܥܢܝ ܓܪܓ ܬܪܘܝ ܡܦܠܛܚ ܠܗܝ. ܡܕܡ ܕܠܐ ܝܠܗ ܗܘܝܐ ܠܢ، ܓܪܓ ܬܪܘܝ ܡܦܠܛܚ ܠܗܝ. ܕܐܟܝ ܡܦܠܛܢ ܠܗܝ؟ ܬܘܩܠܬܐ ܬܪܝ ܕܪܚ ܠܗ ܓܘ ܬܘܩܠܬܐ ܩܕܡܝܬܐ. ܡܐ ܣܒܒ ܐܡܪܝ ܬܪܝ ܓܘ ܩܕܡܝܬܐ؟ ܣܒܒ ܬܘܩܠܬܐ ܬܪܝ ܐܝܬܠܝ ܡܫܚܠܦܐ ܒܓܢܗ ܘܐܢ ܐܚܪܢܐ ܒܓܢܝܗܝ. ܟܠܝܗܝ ܥܕܢܐ ܐܢ ܠܐ ܝܗܒܠ ܠܢ ܕܐܟܝ ܕܐܝܐ ܡܫܚܠܦܐ ܫܘܝ ܚܕ ܫܘܝܘܬܐ، ܡܐ ܒܬ ܥܒܕܢ؟ ܕܐܟܝ ܒܫܪܢ ܠܗ؟ ܡܫܚܠܦܐ ܒܫܒܩܢ ܒܓܢܗ ܘܐܢ ܐܚܪܢܐ ܒܓܢܗ. ܟܠ ܡܢܝ ܕܗܘܐ، ܝܢ X ܫܒܩܢ ܠܚܕ ܨܘܒܐ ܘܐܢ ܐܚܪܢܐ ܠܚܕ ܨܘܒܐ، ܝܢ Y ܫܒܩܢ ܠܚܕ ܨܘܒܐ ܘܐܢ ܐܚܪܢܐ ܠܚܕ ܨܘܒܐ. المهم، ܡܫܚܠܦܐ ܫܒܩܢ ܒܓܢܗ ܓܘ ܚܕ ܬܘܩܠܬܐ. ܕܝܐ ܐܢ ܚܙܢ ܐܘܐ ܛܘܦܣܐ، ܗܘܠ ܫܒܝܩ ܠܢ X ܠܚܕ ܨܘܒܐ ܘܐܢ ܐܚܪܢܐ ܠܨܘܒܐ ܐܚܪܢܐ. ܥܕܢܐ ܕܗܘܝܐ ܗܕܟܐ، ܕܐܟܝ ܒܥܒܕܢ؟ ܐܝ ܟܠܗ ܡܬܒܢ ܠܗ ܓܘ ܬܘܩܠܬܐ ܩܕܡܝܬܐ. ܝܥܢܝ ܟܠ ܕܘܟܬܐ ܕܚܙܐ ܠܝ X، ܡܐ ܡܬܒܢ؟ ܐܝ ܫܘܝܘܬܐ ܡܬܒܚ ܠܗ ܓܘ ܕܗܝ ܬܘܩܠܬܐ. إذن ܐܡܪܚ ܡܚܠܦ ܬܘܩܠܬܐ، ܗܪ ܐܦ ܐܝ ܦܝܫܠܗ ܬܪܝܢܬܐ ܓܘ ܩܕܡܝܬܐ. ܝܥܢܝ ܥܕܢܐ ܕܐܡܪܝ ܓܘ ܩܕܡܝܬܐ، ܩܕܡܝܬܐ ܒܟܬܒܢ ܠܗ ܦܝܫܠܗ 6. ܫܘܦܐ ܕX ܦܬܚܢ ܩܫܬܐ. ܐܝܡܐ ܡܢܝܢܐ ܡܬܒܢ، ܐܝܡܐ ܟܡܝܘܬܐ ܡܬܒܚ ܐܝܐ ܦܝܫܠܗ 4 ܒܨܪ 3Y. ܙܘ 6، ܗܘܠܗ 6. ܫܘܦܐ ܕX ܡܬܒܠܝ ܐܝܐ. ܒܨܪ، ܐܝܐ ܒܨܪ. 2Y، ܐܝܐ 2Y. ܫܘܝ 11، ܐܝܐ 11. نفس ܬܘܩܠܬܐ ܩܕܡܝܬܐ ܡܟܬܒܚ ܠܗ، ܒܣ ܫܘܦܐ ܕY، ܫܘܦܐ ܕX، ܫܝܦܐ ܠܝ، ܡܬܒܠܝ ܐܝ ܫܘܝܘܬܐ. ܕܝܐ 6 ܒܥܒܕܢ ܠܗ ܒܘܬ ܕܐܘܐ، ܘ6 ܒܥܒܕܚ ܠܗ ܒܘܬ ܕܐܝܐ. ܩܕ ܦܬܚܚ ܠܗ ܩܫܬܐ. 6 ܒܘܬ 4، 24. 6 ܒܘܬ ܓܠܘܙܐ 3Y. ܦܝܫܐ ܓܠܘܙܐ 18Y. ܒܨܪ 2Y ܫܘܝ 11. ܕܐܟܝ ܫܪܚ ܠܗ؟ ܡܫܚܠܦܐ ܫܩܠܚ ܠܗ ܡܘܚܕܕܐ ܘܡܢܝܢܐ ܡܘܚܕܕܐ. ܐܝܬܠܝ ܓܠܘܙܐ 18Y ܘܓܠܘܙܐ 2Y. ܐܢܐ ܬܪܘܝ ܓܡܥܚ ܠܗ ܡܘܚܕܕܐ، ܬܪܘܝ ܓܠܘܙܐ ܝܠܗ، إذن ܦܝܫܐ ܓܠܘܙܐ 20Y ܫܘܝ. ܐܟܐ ܐܝܬܠܝ 11. ܐܝܐ 24. ܐܙܠ ܠܐܟܐ ܦܝܫܐ ܓܠܘܙܐ 24. إذن ܓܠܘܙܐ 20Y ܦܝܫܐ ܟܡܐ؟ ܦܝܫܐ ܓܠܘܙܐ 13، ܐܘ ܙܥܘܪܐ ܒܨܪ ܕܗܘ ܓܘܪܐ ܦܝܫܠܗ ܓܠܘܙܐ. إذن ܐܢܐ ܣܢܝܩܐ ܝܘܢ ܠܡܐ؟ ܣܢܝܩܐ ܝܘܢ ܠY. إذن ܐܡܪܢ ܓܠܘܙܐ 20Y ܒܪܫ ܓܠܘܙܐ 20، ܐܦ ܐܟܐ ܒܐܡܪܚ ܓܠܘܙܐ 13، ܐܡܪܚ ܒܪܫ ܓܠܘܙܐ 20. ܓܠܘܙܐ 20 ܡܓܠܘܙܐ 20 ܚܫܠܗ، Y ܦܝܫܐ ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، ܦܝܫܐ 13 ܒܪܫ 20. ܐܘܐ ܐܝܡܐ ܡܫܚܠܦܐ؟ ܡܫܚܠܦܐ y. ܕܝܗ ܓܪܓ ܡܘ ܥܒܕܚ؟ ܡܦܠܛܚ ܡܫܚܠܦܐ x. ܕܐܟܝ ܥܒܕܢ؟ ܐܝܐ ܫܘܝܘܬܐ ܕy ܕܪܢ ܠܗ ܩܕܡ ܬܘܩܠܬܐ ܬܪܝܢܬܐ. ܐܡܪܢ ܡܚܠܦ ܫܘܝܘܬܐ y ܓܘ ܬܘܩܠܬܐ ܬܪܝܢܬܐ. ܓܘ ܬܘܩܠܬܐ، ܟܠ ܬܘܩܠܬܐ ܕܡܬܒܚ ܕܪܣ ܝܠܗ، ܒܣ ܐܝܐ ܒܘܫ ܠܐ ܚܘܡܬܐ، ܗܘܠ ܗܝܠܢ x ܫܘܝ ܚܕ ܡܢܕܝ. ܐܝܕܢ ܟܬܒܚ x ܫܘܝ 4، ܟܬܒܢ 4. 10، ܐܝܐ 10. 3، ܟܬܒܢ 3. ܫܘܦܐ ܕy ܡܬܒܚ 13 ܒܪܫ 20. ܐܝܕܢ x ܟܡܐ ܦܝܫܐ؟ ܦܝܫܐ ܗܫܝܪ ܗܘܐ، ܐܝܐ ܠܐ ܒܪܝܐ ܥܒܕܚ ܠܗ 10 ܕܐܘܚܕܕܐ، ܐܢ ܠܐ ܦܪܩܢ ܡܢ ܕܐܘܐ ܥܘܦܦܐ. ܐܝܕܢ ܦܝܫܐ 4 ܒ10، 3 ܒܘܬ 13، 39 ܒܪܫ 20. ܐܢܐ ܕܐܟܝ ܡܓܡܥܚ ܠܗܝ، ܬܒܪܐ ܡܢ ܬܒܪܐ، ܐܘܐ 4 ܦܠܚ ܚܝܠܐ، ܬܒܪܐ ܘܬܒܪܐ ܐܢ ܗܘܐ ܟܘܢܫܐ ܘܒܘܨܪܐ، ܕܐܟܝ ܒܥܒܕܚ ܠܗܝ؟ ܓܪܓ ܗܘܐ ܠܢ ܬܚܬܝܐ، ܥܒܕܚ ܠܗܝ ܚܕ، نفس ܬܚܬܝܐ. ܐܝܕܢ ܐܟܐ ܦܝܫܐ 20 ܦܠܚ ܚܕ، 20. 20 ܦܠܚ ܚܕ، 20. ܒܘܬ 4، 80. ܒ10، 20 ܦܠܚ 20، ܚܕ. ܒܘܬ 39، 39. 80 ܒ10 39، 41. ܐܝܕܢ x ܦܝܫܐ 41 ܒܪܫ 20. ܐܝܕܢ ܟܢܘܫܬܐ ܫܪܝܐ ܛܟܣܐ، ܐܝܡܢ ܟܢܘܫܬܐ ܫܪܝܐ ܛܟܣܐ؟ ܩܕܡܝܐ ܒܐܡܪܢ x 41 ܒܪܫ 20، ܘܚܪܬܐ ܐܡܪܢ y 13 ܒܪܫ 20. ܐܝܐ ܝܠܗ ܫܪܝܐ ܒܐܘܪܚܐ ܕܐܢܝ، ܐܘܪܚܐ ܕܡܚܠܦܬܐ. ܫܪܝܐ ܒܐܘܪܚܐ ܕܡܚܠܦܬܐ. ما معنى؟ ܝܥܢܝ ܚܕ ܬܘܩܠܬܐ ܕܪܚ ܠܗ ܬܘܩܠܬܐ ܕܚܪܬܐ. ܝܢ ܬܪܝ ܓܘ ܚܕ، ܝܢ ܚܕ ܓܘ ܬܪܝ. حسب ܛܘܦܣܐ ܕܝܗܒܠ ܠܢ ܗܘ. ܐܢ ܗܘܠܗ x ܫܘܝ، ܐܙܘ ܐܟܐ ܡܠܗܝ ܠܢ y ܗܘܠܝ ܠܢ ܚܕ ܡܢܝܢܐ ܣܬܝܬܐ. ܐܝܕܢ ܩܢܐ ܠܝ ܥܠ y، ܐܘܐ ܦܪܩ ܠܝ ܡܢ y. ܒܣ ܒܕܪܢ ܐܟܐ ܩܕ ܦܠܛܐ ܠܝ x. ܓܘ ܕܗܘ ܛܘܦܣܐ ܠܐ ܝܠܗ ܠܢ y ܫܘܝ ܚܕ ܡܢܝܢܐ، ܝܢ x ܫܘܝ ܚܕ ܡܢܝܢܐ. ܗܘܠܗ ܠܢ x ܫܘܝ ܐܝ ܟܠܗ ܟܡܝܘܬܐ. ܦܒܕܪܚ ܠܗ ܬܘܩܠܬܐ ܩܕܡܝܬܐ ܩܕ ܦܠܛܐ ܠܢ ܫܘܝܘܬܐ ܕܚܕ ܡܫܚܠܦܐ، ܘܚܪܬܐ ܥܒܕܚ ܠܗ ܡܚܠܦܬܐ ܬܘܩܠܬܐ ܐܚܪܝܬܐ ܩܕ ܦܠܛܐ ܠܢ ܫܘܝܘܬܐ ܕܡܫܚܠܦܐ ܬܪܝ. ܐܘܐ ܛܘܦܣܐ، ܕܝܟܡܐ ܛܘܦܣܐ ܫܩܠܢ؟ ܫܩܠܢ ܐܢ ܗܘܝ ܠܢ y ܝܢ x ܗܘܝ ܠܢ ܚܕ ܫܘܝܘܬܐ. ܛܘܦܣܐ ܬܪܝ ܫܩܠܢ ܐܢ ܗܘܝ ܠܢ ܡܫܚܠܦܐ ܫܘܝ ܚܕ ܟܡܝܘܬܐ. ܛܘܦܣܐ ܬܠܬܐ ܫܩܠܚ ܚܕܟܡܐ ܒܙܚܡܬ، ܝܥܢܝ تقريبا ܐܢܐ ܛܘܦܣܐ ܝܠܗ، ܒܣ ܐܢܐ ܐܕܫܒܬܬܐ ܝܠܢ. ܐܝܡܢ ܗܘܝ ܠܢ ܕܐܟܝ ܕܝܡܐ ܛܘܦܣܐ، ܚܕ ܗܘܐ ܠܢ، ܙܘ ܐܢ ܟܠ ܫܪܢ، ܒܣ ܕܐܟܝ ܐܢ ܗܘܐ ܠܢ 3x ܝܬܝܪ y ܫܘܝ 5، ܐܝ ܬܘܩܠܬܐ ܩܕܡܝܬܐ، 2x ܒܨܪ y ܫܘܝ 10. ܐܝܐ ܬܘܩܠܬܐ ܬܪܝܢܬܐ. ܐܟܐ ܕܐܟܝ ܗܘܠܗ ܠܢ ܛܟܣܐ ܠܐ ܫܪܝ ܠܗ، ܝܥܢܝ ܫܘܝܘܬܐ ܕx y ܟܡܐ ܝܠܗ ܒܐܘܪܚܐ ܕܡܚܠܦܬܐ. ܝܥܢܝ ܚܕ ܬܘܩܠܬܐ ܒܕܪܢ ܓܘ ܐܚܪܬܐ، ܝܥܢܝ ܐܝܐ ܒܕܪܚ ܠܗ ܓܘ ܕܐܝܐ. ܐܢ ܐܬܚ ܚܙܚ ܠܝܬ ܠܝ y ܫܘܝ ܚܕ ܡܢܝܢܐ، ܝܥܢܝ x ܫܘܝ ܚܕ ܡܢܝܢܐ ܓܘ ܟܘ ܚܕ ܡܢܝܗܝ. ܘܠܝܬ ܠܢ ܕܐܟܝ ܕܐܘܐ ܛܘܦܣܐ x ܫܘܝ ܚܕ ܟܡܝܘܬܐ، ܝܥܢܝ y ܫܘܝ ܚܕ ܟܡܝܘܬܐ. ܬܪܘܝ x y ܗܘܠܗ ܠܐܟܐ. ܐܦ ܐܟܐ ܬܪܘܝ x y ܗܘܠܗ ܐܟܐ. ܦܕܐܟܝ ܫܪܢ ܐܘܐ ܛܘܦܣܐ، ܐܝܐ ܥܒܕܚ ܠܗ ܫܪܝܐ. ܐܝ ܬܘܩܠܬܐ ܩܕܡܝܬܐ، ܐܝ ܬܘܩܠܬܐ ܬܪܝ. ܚܕ ܬܘܩܠܬܐ ܫܒܩܢ ܡܫܚܠܦܐ ܕܝܗ ܒܚܙܢ، ܝܥܢܝ x ܒܫܒܩܢ ܓܢܗ ܝܢ y. ܐܢ ܚܙܚ ܐܝ ܬܘܩܠܬܐ y ܝܠܗ ܚܕ، ܐܟܐ ܝܠܗ 3x. ܐܝܕܢ ܘܒܘܫ ܦܫܝܛܬܐ y ܫܒܩܢ ܓܢܗ. ܦܬܘܩܠܬܐ ܩܕܡܝܬܐ ܕܐܟܝ ܟܬܒܚ ܠܗ، y ܒܫܒܩܢ ܒܓܢܗ، ܐܡܪܚ 5، ܐܝܐ 3x ܐܙܠ ܠܐܟܐ ܦܝܫܐ ܒܨܪ 3x. ܐܝܐ ܬܘܩܠܬܐ ܩܕܡܝܬܐ ܝܠܗ. ܬܘܩܠܬܐ ܬܪܝ ܗܪ ܡܚ ܓܢܗ، 2X ܒܣ 4Y ܫܘܝ 10. ܐܝ ܬܘܩܠܬܐ ܬܪܝ. ܡܐ ܥܒܕ ܠܢ؟ ܬܘܩܠܬܐ ܩܕܡܝܬܐ، ܡܫܚܠܦܐ ܫܒܘܩ ܠܝ ܒܓܢܗ ܘܐܢ ܐܚܪ̈ܢܐ ܟܠܝܗܝ ܒܓܢܝܗܝ. ܕܝܐ، ܐܢ ܚܙܢ ܐܝ ܬܘܩܠܬܐ ܐܘܐ ܛܟܣܐ، ܦܝܫܠܗ ܡܚ ܕܐܘܐ ܛܟܣܐ. ܙܘ X ܒܓܢܗ، ܐܦ ܐܟܐ Y ܒܓܢܗ. إذن ܐܡܪܚ ܡܚܠܦ ܬܘܩܠܬܐ ܩܕܡܝܬܐ ܓܘ ܬܪܝ. ܟܠ ܕܘܟܬܐ ܕܚܙܐ ܠܝ Y، ܐܝܐ ܟܠܗ ܫܘܝܘܬܐ ܡܬܒܢܗ ܬܡܐ. إذن ܦܝܫܐ 2X ܒܨܪ ܫܘܦܐ ܕY، ܦܬܚܚ ܩܫܬܐ ܟܠܝܗܝ ܥܕܢܐ. ܐܝܐ ܒܨܪ ܦܝܫܐ ܩܐ ܟܠܗ ܩܫܬܐ. ܦܝܫܐ 5 ܒܨܪ 3X. ܛܠܝ ܫܘܝ، ܐܝ ܫܘܝ 10، ܗܘܠܗ 10. ܦܣܘܥܬܐ ܬܪܝ ܕܐܟܝ ܥܒܕܚ ܠܗ؟ ܐܘ ܡܢܝܢܐ ܓܠܘܙܐ ܚܝܠܐ ܝܠܗ، ܥܒܕܚ ܠܗ ܥܦܐ ܒܕܐܘܐ ܘܥܦܐ ܒܕܐܝܐ. ܦܝܫܐ 2X، ܓܠܘܙܐ ܒܘܬ 5، ܓܠܘܙܐ 5، ܓܠܘܙܐ ܒܘܬ ܓܠܘܙܐ 3، ܦܝܫܐ ܣܝܘܡܐ 3X ܫܘܝ 10. ܐܝ ܦܣܘܥܬܐ ܕܐܟܝ ܥܒܕܚ ܠܗ؟ ܡܫܚܠܦܐ ܡܘܚܕܕܐ ܘܡܢܝܢܐ ܡܘܚܕܕܐ ܠܚܕ ܣܘܦܐ. 3X، 2X ܦܝܫܐ 5X ܫܘܝ. ܐܝܐ ܓܠܘܙܐ 5 ܐܙܠ ܠܐܟܐ ܦܝܫܐ ܣܝܘܡܐ. ܦܝܫܠܗ 15. ܘX ܦܝܫܠܗ ܟܡܐ؟ 15 ܦܠܚ 5، 3. ܡܕܡ X ܩܢܐ ܠܝ، ܡܐ ܒܬ ܥܒܕܚ؟ ܐܡܪܚ ܡܚܠܦ ܓܘ ܕܐܝܡܐ ܬܘܩܠܬܐ؟ ܬܘܩܠܬܐ ܩܕܡܝܬܐ. ܕܐܟܝ ܥܒܕܚ ܠܗ ܡܚܠܦܬܐ؟ ܟܬܒܢ ܬܘܩܠܬܐ ܩܕܡܝܬܐ، Y ܫܘܝ 5 ܒܨܪ 3، ܫܘܦܐ ܕX ܡܬܒܢ ܐܘ ܡܢܝܢܐ. Y ܦܝܫܐ 5 ܒܨܪ 3 ܒܘܬ 3، 9. Y ܦܝܫܐ ܟܡܐ؟ ܓܠܘܙܐ 4. ܫܪܝܐ ܕܝܢ ܝܠܗ ܩܕܡܝܐ ܒܟܬܒܚ X ܘܚܪܬܐ ܒܟܬܒܚ Y. ܐܘܐ ܝܠܗ ܫܪܝܐ ܕܐܘܐ ܛܟܣܐ. ܫܪܝܐ ܕܐܘܐ ܛܟܣܐ. ܐܢܐ ܐܘܪ̈ܚܬܐ ܐܝܬܠܢ ܕܐܝܡܐ ܛܟܣܐ ܕܡܬܦܪܫܢܝܬܐ ܚܛܝ̈ܐ، ܐܘܪܚܐ ܕܡܚܠܦܬܐ. ܐܢ ܫܩܠ ܠܢ ܗܪ نفس ܛܘܦܣܐ، نفس ܕܐܢܐ ܐܘܪܚܐ، نفس ܕܐܝ ܐܘܪܚܐ، ܐܢ ܫܩܠ ܠܢ ܛܘܦܣܐ ܕܗܘܐ ܒܘܫ ܙܚܡܬ. ܐܝܡܢ ܛܘܦܣܐ ܕܗܘܐ ܒܘܫ ܙܚܡܬ؟ ܐܢ ܝܗܒܠ ܠܢ ܐܘܟܝ. ܚܙܘܡܘܢ ܕܘܪܫܐ ܕ21. ܕܘܪܫܐ ܕ21. ܗܘܠ ܝܗܒܠ 5X ܒܨܪ 7Y ܫܘܝ 31. ܓܠܘܙܐ 4X ܝܬܝܪ 2Y ܫܘܝ ܓܠܘܙܐ 14. ܗܘܠ ܒܐܡܪܐ ܫܪܝ ܒܐܘܪܚܐ ܕܡܚܠܦܬܐ. ܝܥܢܝ ܚܕ ܬܘܩܠܬܐ ܕܪܚ ܠܗ ܬܘܩܠܬܐ ܬܪܝ. ܐܢ ܚܙܚ، ܠܝܬ ܠܝ ܡܫܚܠܦܐ ܫܘܝ ܚܕ ܡܢܝܢܐ ܒܓܢܗ. ܘܐܢ ܚܙܚ، ܠܝܬ ܠܝ ܕܐܟܝ ܕܐܝܐ مثلا Y ܫܘܝ ܐܝ ܟܡܝܘܬܐ. ܦܐ ܐܢ ܠܐ ܗܘܐ ܠܢ، ܐܢ ܗܘܝ ܬܪܘܝ X Y ܡܘܚܕܕܐ ܠܚܕ ܣܘܦܐ، ܦܐ ܓܪܓ ܚܕ ܬܘܩܠܬܐ ܥܒܕܚ ܠܗ ܕܐܟܝ، ܥܒܕܚ ܠܗ ܝܢ X ܒܓܢܗ ܠܚܕ ܣܘܦܐ، ܝܢ Y ܒܓܢܗ ܠܚܕ ܣܘܦܐ. ܐܢ ܐܬܚ ܫܒܩܚ X ܒܓܢܗ ܓܘ ܕܗܝ ܬܘܩܠܬܐ، ܓܪܓ ܐܘܐ ܡܢܝܢܐ ܐܝܐ ܟܡܝܘܬܐ ܢܒܠܢ ܠܐܟܐ ܦܝܫܐ ܣܝܘܡܬܐ، ܘܚܪܬܐ ܥܒܕܢ ܦܠܚ 5، ܦܠܚ 5 ܟܠܗ. ܐܢ ܐܬܢ Y ܫܒܩܢ، ܐܘ ܫܒܩܢܗ ܘܐܝ ܢܒܠܢܗ ܚܪܬܐ ܦܠܚ ܓܠܘܙܐ 7. ܐܢ ܐܬܚ ܐܝ ܬܘܩܠܬܐ، ܐܢ X ܫܒܩܠܝ، ܐܘܐ ܐܙܠ ܠܐܟܐ، ܘܚܪܬܐ ܒܥܒܕܢ ܦܠܚ ܓܠܘܙܐ 4 ܟܠܗ. ܐܢ ܐܬܢ ܚܙܢ 2Y ܫܒܩܢ، ܐܘܐ ܡܢܝܢܐ ܐܙܠ ܠܐܟܐ، ܘܚܪܬܐ ܒܥܒܕܢ ܦܠܚ 2، ܒܘܫ ܦܫܝܛܐ، ܒܘܫ ܣܢܝ. ܦܐ ܗܪ ܐܘܐ ܛܟܣܐ ܢܩܠܚ ܠܗ ܓܘ ܫܪܝܐ، ܘܚܪܬܐ ܒܐܡܪܢ ܐܘ ܬܘܩܠܬܐ ܩܕܡܝܬܐ، ܐܝ ܬܪܝ. ܕܝܐ، ܐܝܡܐ ܒܫܒܩܢ ܡܫܚܠܦܐ ܒܓܢܗ؟ ܬܘܩܠܬܐ ܬܪܝ Y ܫܒܩܢ ܡܫܚܠܦܐ ܒܓܢܗ ܒܘܫ ܣܢܝ. ܦܐ ܬܘܩܠܬܐ ܩܕܡܝܬܐ ܒܟܬܒܢܗ 5X ܒܨܪ 7Y ܫܘܝ 31، ܐܝ ܬܘܩܠܬܐ ܩܕܡܝܬܐ. ܬܘܩܠܬܐ ܬܪܝ ܚܙܘ ܕܐܟܝ ܒܥܒܕܚ ܠܗ. ܐܝܐ 2Y، 2Y ܒܫܒܩܚ ܠܗ. ܐܝܐ ܓܠܘܙܐ 14 ܟܬܒܢܗ. ܐܝܐ ܓܠܘܙܐ 4X، ܐܙܠ ܠܐܟܐ ܦܝܫܐ ܣܝܘܡܐ 4X. ܟܠܝܗܝ ܥܕܢܐ ܘܒܘܫ ܠܚܘܡܬܐ ܟܬܒܚ ܡܫܚܠܦܐ ܩܕܡܝܐ ܘܚܪܬܐ ܡܢܝܢܐ. ܦܒܘܫ ܠܚܘܡܬܐ ܟܬܒܢ 4X، 4X ܒܨܪ 14. ܙܘ، ܡܠܐ ܠܗ ܐܝܐ ܓܠܘܙܬܐ ܐܙܠ ܠܐܟܐ ܦܝܫܠܗ ܣܝܘܡܬܐ. ܒܨܪ 14 ܓܝ ܗܪ ܡܐܟ ܓܢܗ ܟܬܝܒܐ ܝܠܗ. ܕܝܐ، ܐܢܐ ܐܝܬܠܝ ܬܪܝ Y، ܓܪܓ ܫܒܩܢ ܒܣ Y ܒܓܢܗ. ܐܝܕܢ ܒܥܒܕܢ ܦܠܚ ܬܪܝ، ܦܠܚ ܬܪܝ، ܦܠܚ ܬܪܝ. ܓܪܓ ܥܒܕܚ ܠܗ ܟܠ ܣܚܐ ܥܒܕܚ ܠܗ ܦܠܚ ܬܪܝ. ܐܝܐ ܬܪܝ ܡܢ ܬܪܝ ܚܫܠܗ، ܟܡܐ ܦܝܫܠܗ ܬܘܩܠܬܐ؟ Y ܫܘܝ. ܐܝܐ ܬܪܝ ܡܢ ܕܐܝܐ ܦܝܫܐ 2X. ܐܝܐ ܡܢ ܕܐܝܐ ܦܝܫܐ ܒܨܪ ܫܒܥܐ. ܐܝܐ ܦܝܫܐ ܬܘܩܠܬܐ ܬܪܝܢܬܐ. ܙܘ ܬܘܩܠܬܐ ܬܪܝܢܬܐ ܗܘܠ ܡܫܚܠܦܐ ܓܢܗ. ܚܪܬܐ ܒܐܡܪܢ ܡܚܠܦ ܬܘܩܠܬܐ ܬܪܝܢܬܐ ܓܘ ܬܘܩܠܬܐ ܩܕܡܝܬܐ. ܟܠ ܕܘܟܬܐ ܕܚܙܐ ܠܝ ܬܘܩܠܬܐ ܩܕܡܝܬܐ Y، ܐܘܐ ܡܬܒܢ ܫܘܦܐ. ܦܝܫܠܗ 5X ܒܨܪ ܫܒܥܐ. ܡܛܐ ܠܝ ܠY ܦܬܚܢ ܩܫܬܐ. ܫܘܝ 31. ܓܘ ܕܐܝܐ ܩܫܬܐ ܡܐ ܡܬܒܚ؟ 2X ܒܨܪ ܫܒܥܐ. ܦܣܘܩܬܐ ܬܪܝ، ܐܝܐ ܒܥܒܕܚ ܠܗ ܒܘܬ ܬܪܘܝ. ܦܝܫܐ 5X ܒܨܪ 14X ܝܬܝܪ 49 ܫܘܝ 31. ܡܫܚܠܦܐ ܡܘܚܕܕܐ ܘܡܢܝܢܐ ܡܘܚܕܕܐ. ܐܝܐ ܦܝܫܐ ܟܡܐ؟ ܓܠܘܙܐ 9X ܫܘܝ، ܐܝ 31 ܝܠܗ، ܐܘ ܐܙܠ ܠܐܟܐ ܦܝܫܐ ܓܠܘܙܐ. ܦܝܫܐ ܓܠܘܙܐ 18. X ܦܝܫܐ ܬܪܝ. ܚܪܬܐ ܚܕܐ ܓܗܐ ܐܚܪܬܐ ܡܚܠܦ ܓܘ ܬܘܩܠܬܐ ܬܪܝܢܬܐ. Y ܦܝܫܐ ܟܡܐ؟ ܦܝܫܐ ܬܪܝ. ܫܘܦܐ ܕX ܡܬܒܢ ܬܪܝ. ܒܨܪ ܫܒܥܐ. ܬܪܝ ܒܬܪܝ ܐܪܒܥܐ. ܒܨܪ ܫܒܥܐ ܓܠܘܙܐ ܬܠܬܐ. ܐܝܕܢ ܛܟܣܐ ܕܝܢ ܦܝܫܠܗ ܬܪܝ ܓܠܘܙܐ ܬܠܬܐ. ܡܐ ܡܥܢܐ ܕܝܘܚ ܒܐܡܪܐ ܬܪܝ ܒܓܠܘܙܐ ܬܠܬܐ ܛܟܣܐ ܕܝܢ؟ ܒܠܟܐ ܕܚܠܛܐ ܫܪܐ ܠܢ، ܠܐ؟ ممكن ܚܠܛܐ ܗܘܚ ܫܪܝܐ ܠܗ. ܡܐܝܟܐ ܒܝܕܥܢ ܚܙܚ ܚܠܛܐ ܫܪܝ ܠܗ ܝܢ ܕܪܣܬܝ ܫܪܝ ܠܗ؟ ܐܬܚ ܥܒܕܚ ܫܪܪܬܐ. ܥܒܕܚ ܫܪܪܬܐ. ܕܐܟܝ ܥܒܕܝ ܫܪܪܬܐ؟ ܚܙܚ ܦܘܢܝܐ ܕܝܢ ܝܠܗ ܬܪܝܨܐ ܝܢ ܦܘܕܐ. ܟܠ X ܚܙܐ ܠܝ ܐܟܐ ܡܬܒܢ ܬܪܝ. ܟܠ X ܚܙܐ ܠܝ، ܟܠ Y ܕܚܙܢ ܡܬܒܢ ܓܠܘܙܐ ܬܠܬܐ. ܚܙܚ ܐܘܐ ܣܘܦܐ ܟܡܐ ܦܠܛܝ. ܘܐܘ ܣܘܦܐ ܝܠܗ 31. ܐܢ ܐܘ ܣܘܦܐ ܦܠܛ ܠܗ 31 ܡܚܕܝܐ، ܓܪܒܢ ܐܦ ܓܘ ܕܗܝ ܬܘܩܠܬܐ. ܟܠ X ܡܬܒܢ ܬܪܝ، ܟܠ Y ܡܬܒܢ ܓܠܘܙܐ ܬܠܬܐ. ܐܢ ܦܠܛ ܠܗ ܬܪܘܝ ܣܘܦܐ ܓܠܘܙܐ 14، ܒܐܡܪܚ ܝܠܗ ܫܪܝܐ. ܐܢ ܡܓܪܒܚ ܐܘܐ ܣܘܦܐ، ܐܝܡܐ ܣܘܦܐ ܝܠܗ؟ ܣܘܦܐ ܣܡܠܝܐ. ܡܢ ܕܐܝܡܐ؟ ܡܢ ܬܘܩܠܬܐ ܩܕܡܝܬܐ. ܚܡܫܐ، ܫܘܦܐ ܕX ܡܬܒܚ ܬܪܝ. ܒܨܪ ܫܒܥܐ، ܫܘܦܐ ܕY ܓܠܘܙܐ ܬܠܬܐ. ܐܢܐ ܠܝܬ ܠܝ ܫܘܠܐ ܡܫܘܝ. ܐܝ 31 ܠܝܬ ܠܝ ܫܘܠܐ ܡܢܗ. ܕܝܢܐ ܒܣ ܐܘ ܣܘܦܐ ܒܫܪܢ. ܒܣ ܐܘ ܣܘܦܐ. ܦܝܫܠܗ ܚܡܫܐ ܒܘܬ ܬܪܝ 10. ܓܠܘܙܐ ܫܒܥܐ ܒܘܬ ܓܠܘܙܐ ܬܠܬܐ ܦܝܫܐ ܣܝܘܡܐ 21. 10 ܝܬܪ 21، 31. ܒܚܙܢ ܐܘ ܣܘܦܐ ܦܝܫܠܗ 31. ܘܐܘܐ ܣܘܦܐ ܐܦ ܗܘ ܦܝܫܠܗ 31. ܙܘ، ܐܝ ܫܘܝ ܠܝܬ ܠܝ ܫܘܠܐ ܡܢܗ. ܐܘ ܣܘܦܐ ܦܝܫܠܗ ܐܘ ܣܘܦܐ. ܐܝܐ ܬܘܩܠܬܐ ܩܕܡܝܬܐ. ܗܪ ܗܕܟ ܡܓܪܒܚ ܬܘܩܠܬܐ ܬܪܝܢܬܐ. ܦܝܫܐ ܓܠܘܙܐ ܐܪܒܥܐ، ܫܘܦܐ ܕX ܬܪܝ، ܝܬܝܪ ܬܪܝ، ܫܘܦܐ ܕY ܓܠܘܙܐ ܬܠܬܐ. ܐܘ ܡܐ ܣܘܦܐ ܣܡܠܝܐ، ܬܘܩܠܬܐ ܬܪܝܢܬܐ. ܚܙܚ ܦܠܛ ܠܢ ܓܠܘܙܐ 14. ܐܘ ܠܝܬ ܠܝ ܫܘܠܐ ܡܢ ܫܘܝ. ܐܬܚ ܓܠܘܙܐ ܐܪܒܥܐ ܒܘܬ ܬܪܝ، ܓܠܘܙܐ ܬܡܢܝܐ، ܝܬܝܪ. ܬܪܝ ܒܘܬ ܓܠܘܙܐ ܬܠܬܐ، ܓܠܘܙܐ ܐܫܬܐ. ܓܠܘܙܐ ܬܡܢܝܐ ܘܓܠܘܙܐ ܐܫܬܐ، ܓܠܘܙܐ 14. ܙܘ، ܬܪܘܝ ܣܘܦܐ ܦܝܫܠܗ ܡܐܟ ܚܕܕܐ، ܐܝܕܢ ܐܘܐ ܝܠܗ ܫܪܝܐ ܕܐܘܐ ܛܟܣܐ. واضح ܝܠܗ؟ ܐܢ ܗܘܠܗ ܓܘ ܫܘܐܠܐ، ܓܘ امتحان، ܐܡܪ ܫܪܝ ܠܗ ܛܟܣܐ ܒܐܘܪܚܐ ܕܡܚܠܦܬܐ، ܗܕܟܐ ܒܫܪܚ ܠܗ. ܐܢ ܗܘܠܗ ܓܒܝܬܐ، ܝܗܒܠ ܠܢ ܐܪܒܥܐ ܢܘܩܙ̈ܐ، مثلا ܬܪܝ ܒܓܠܘܙܐ ܬܠܬܐ، ܘܚܕ ܒܨܝܦܪ، ܓܠܘܙܐ ܚܡܫܐ ܒܐܪܒܥܐ، ܘܚܕ ܒܚܕ. ܐܢܐ ܐܪܒܥܐ ܢܘܩܙ̈ܐ ܐܡܪ ܐܝܡܐ ܝܠܗ ܫܪܝܐ ܕܗܘ ܛܟܣܐ. ܐܚܢܝ ܡܐ ܒܕ ܥܒܕܚ؟ ܒܕ ܥܒܕܚ ܐܘܐ ܡܬܒܢ ܓܘ ܕܗܘ ܣܘܦܐ، ܚܙܐ ܦܠܛ ܠܝ 31. ܚܕܐ ܓܗܐ ܐܚܪܬܐ ܡܬܒܢ ܓܘ ܕܗܘ ܣܘܦܐ، ܚܙܐ ܦܠܛ ܠܝ ܓܠܘ ܙܐ 14. ܐܢ ܦܠܛ ܠܗ، ܒܐܡܪܚ ܫܪܝܐ ܕܗܘ ܛܟܣܐ ܝܠܗ ܐܘܐ ܡܢܝܢܐ. ܐܢ ܡܓܪܒܢ ܘܚܠܨ ܠܝ ܐܘܐ. ܒܣ ܐܢ ܡܓܪܒܢ ܩܕܡܝܐ مثلا ܐܢܐ ܡܬܒܚ ܠܗ ܐܟܐ، ܠܐ ܦܠܛ ܠܗ 31، ܩܘܒܠ ܐܘܐ ܠܐ ܝܠܗ ܫܪܝܐ. إذن ܫܪܝܐ ܐܝܡܐ ܒܗܘܐ؟ ܒܣ ܐܘܐ. ܡܐ ܕܐܢܐ ܡܦܠܚܢ ܗܕܟ؟ ܐܢ ܗܘܠܗ ܓܒܝܬܐ، ܐܢܐ ܟܠܗ ܠܐ ܫܪܢܗ. ܒܣ ܒܥܒܕܢ ܡܚܠܦܬܐ ܐܟܐ ܘܐܟܐ، ܚܙܐ ܦܠܛܝ ܐܘ ܣܘܦܐ. ܐܢ ܦܠܛ ܠܝ، ܗܘ ܝܠܗ ܫܪܝܐ. ܐܝܐ ܐܘܪܚܐ ܝܐܡܪܚ ܠܗ ܛܟܣܐ، ܫܪܝܐ ܬܘܩܠܝܬܐ ܚܛܝܐ، ܐܘܪܚܐ ܕܡܚܠܦܬܐ. ܬܘܩܠܝܬܐ ܚܛܝܐ ܣܒܒ x ܕܝܢ ܝܠܗ ܐܣ ܚܕ. ܝܐܡܪܚ ܠܗ ܒܐܘܪܚܐ ܕܡܚܠܦܬܐ. ܕܪܫܐ ܕܐܬܐ، ܫܪܚ ܡܐ، ܕܪܫܐ ܬܪܝܢܐ، ܫܪܝܬܐ ܕܛܟܣܐ ܚܛܝܐ ܒܫܝܦܬܐ. ܐܘܪܚܐ ܕܫܝܦܬܐ ܒܫܩܠܚ. ܗܠ ܐܟܐ ܦܪܩܐ ܝܠܗ ܥܕܢܐ، ܫܪܚ ܒܕܪܫܐ ܕܐܬܐ.